ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝር ሰላመትና አትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከአዜ እብ ዐበይ አርእሱ እግል አንብት። እት ለትፈናተያ ምዴርያት አቅሊም ዐንሰበ እጅትማዓት መትነዛም ሸባብ ገብአ። እት ምዴርየት ግንዳዕ እዳረት ደዋይሕ ደማስ ዐያን ማይ እግል አድመኖት ከዛናት ልሸቄ ሀላ። መሕበር ወጠን አዋልድ አንሳት ኤሪትርያ አቅሊም ግብለት ዲብ ምዴርየት ዐዱ ካላ እግል አንሳት ሰሚናር ወደ። እስራኤል እግል ሳልሰይት አምዕል ዲብ መዳይን ሶርያ ህጁማት ሚሳይል ክም ወዴት ሕኩመት ሶርያ ሸኬት። ቻይና እብ ቀድየት በሐር ግብለት ቻይና ምስል ኤስያን እግል ትህደግ ዱሊት ክም ህሌት አትአመረት። ፍንጌ ቅዋት አምን እስራኤል ወስልሓም ፈለስጢንይን ገብእ ለሀላ ደግሽ ሓለት አምን ለመንጠቀት ኬልም ክም ሀላ ትሸርሐ። ተፋሲል አክባር። እት አቅሊም ዐንሰባ፣ ምዴርያት ሐጋት፣ አስማጥ፣ ሀበሮ፣ ሐመልማሎ፣ ሐልሐል፣ ገለብ ወዔለበርዕድ መትነዛም ትሩድ እግል ዐማር ዳይመት እት ሐንቴላ ትብል ስቅራት ምን ዮም 2 አስክ 29 ማርስ እጅትማዓት መትነዛም ሸባብ ገብአ። እብ አሳስ እሊ፣ እት ክል ምዴርየት እግል መደት ክልኤ ሰነት ለአትከድም መመቅረሒት ለጅነት ትሐሬ ዲብ ህሌት፣ ሀደፍ ወወራታት ሽቁል ለአወዴሕ ሸሬሕ ትቀደመ። እት ምዴርያት ከረን ወዐድ ተከሌዛንመ እሊ ለሸቢህ እጅትማዓት ከም ገብአ እሙር ሀላ። እሊ ክእነ ዲብ እንቱ፣ መሕበር ወጠን ሸባብ ወደረሰ ኤሪትርያ አቅሊም ግብለት ምስል ሰብ ሽርከቱ ጀሃት እንዴ ተዓወነ፣ ዲብ መዳርስ ምግባይት ወካልአይት ደረጀት ለሀላ ተናዚም እግል አደቀቦት ለአመመት ሳምን ሸባብ ወደረሰ ዲብ ደቀምሐሬ ወዳ። ለሳምን ጅግራ ደጉም ሐልየት ሰውረት፣ አናሺድ ሐዲስ፣ ማዕሉማት ዓማ፣ ትልህያታት ርያደት ምስል ታሪክ ንዳል ለለተአምር መክሐዳ፣ ከምሰልሁማ ሽዕር ፍጥር ወስናዐት ለአከምከመ ዐለ። እት ምዴርየት ግንዳዕ እዳረት ደዋይሕ ደማስ ሐን እርድ ለሀላ ማይ እንዴ ትረዘቀ፣ ደማነት ዐያን ማይ እንዴ ተአከዳት፣ እግል አዳም፣ ንዋይ ወሐርስ ለአገብእ ማይ እግል ልትረከብ ከዛናት ነአይሽ እብ ኬዋ ልትሸቀ ሀላ። እታ ኬዋ ሻርኮ ለሀለው ስካን እግል ኤሬና እተ ሀበዋ ሐብሬ፣ ለኬዋ ምን መዳንን ለልደሬ ውሒዝ ዲብ ክርዓት ለአረከዘት ከምታ እንዴ ሐበረው፣ ክል አምዕል ዝያድ 70 ነሐር አዳም ዲብ ልትፈረር ልሰርገል ክም ሀላ ሸርሐው። ዲብ መትሸቃይላ ከዛናት ዲብ ሐጋይ ለሳድፍ መሕገዝ ማይ ዲብ አቅለሎት ዶር ዐቢ ከም ቡ እንዴ ሐበረው፣ ለሽቅል እብ ፋይሐት ገበይ እግል አተላልዉ ከምቶም አከደው። ለከዛናት ቀደም እላ እብ ሰብ መቅደረት ድራሰት ክም ገብአት እግሉ ለሐበራ መስኡል እዳረት ለደዋይሕ አሰይድ ረመዳን ሰዓድ፣ እበ ኬዋ ምን ወሬሕ ፌብርዋሪ ለአንበታ ሽቁል ወራት ብናሁ 60 ምእተይት ክም በጽሐ ወድሐ። እት እዳረት ደዋይሕ ደማስ እብ ሐርስ ወትጃረት ለአነብራ ዝያድ 250 ዓይላት ሀለያ። መሕበር ወጠን አዋልድ አንሳት ኤሪትርያ አቅሊም ግብለት ዲብ ምዴርየት ዐዲ ኳላ፣ እዳረት ደዋዬሕ ገዛ መደባይ ወሽብህ መዲነት እንዳ ገርጊስ ዶር ወመሻረከት አንሳት እት መዳፈዐት ወዐማር እግል ልደቀብ ለአመማ ሰሚናር ገብአ። እታ ምን ዮም 22 ማርስ ገብእ ለአስመና ሰሚናራት ወቀሎት ፈሀም አንሳት አሳሲ ሰበት ቱ፣ መሕበር እብ ሕስር ዛይድ ክም ካድም እቱ ክም ሀላ፣ አንሳት ህዬ ለረክበያሁ አብካት ተዕሊም ወምህናት እብ ዋጅብ እግል ልትነፈዕ እቡ ክም ወጅብ ተሐበራ። እታ ፈሬዕ መስኡለት እዳረት ወማልየት አሰይዳ ኤልሳ አፍወርቂ፣ አንሳት ዲብ በራምጃት መዳፈዐት ለወደያሃ መሻረከት ዛይደት እንዴ ሐመደት፣ እት ወራታት ዐማር እበ ትወቀለት እግል ልድገማሃ አትፋቀደት። መስኡለት ፈሬዕ መሕበር ወጠን አዋልድ አንሳት አቅሊም ግብለት አሰይዳ ሰናይት አፍወርቂ እብ ጀህታ፣ አፍረዮት አንሳት ዲብ አካን ሽቁል ለለሀኒ መታክል እግል ልትሸነክ፣ ዐዋዲ ዴረት እግል ልትሸነኮ ወፈህመን ወመሻረከተን እት ኩሉ እግል ልዕቤ ልትከደም ክም ሀላ አብርሀት። ሙሻርከት ዲበ ሀበያሁ ረአይ፣ መቅደረት አንሳት እግል ትዕቤ ለአሰደ ተእሂል እግል ልትሀየባ፣ መትነዛም ሻባት ህዬ ሕስር እግል ልትሀየቡ ትፋነያ። መሕበር ወጠን አዋልድ አንሳት አቅሊም ምግብ እግል ሬፍዓት ዓይላት ላተን አዋልድ አንሳት ለአነዘመዩ ተእሂል ነሲጅ እብልሃ ፍገሪት ሰኔት ክም ረክባ ምኑ ሐበራ። መስኡለት መርከዝ ተእሂል ምህነት አሰይዳ ሐዳስ ሙሴ እግል ኤሬና እት ለሀበታ ሐብሬ፣ አስክ እላ ዲብ 15 ደውራት ዝያድ 500 አዋልድ አንሳት ክም ሻረከያ ሸርሐት። ለደረሳ እብ ተውሳክ እግል ዐቦት መናበረተን ለአሰዴ ወሱክ ተዕሊም እብ ፍዕል ወነዘር ክም ልትሀየበን፣ ከምሰልሁመ ሰዳይት ግሩሽ ክም ትገብእ እግለንመ ወደሐት። ዐፍወን፣ ለደረሳ ሐቆ መድሐራተን መበገሲ ለገብእ እግለን እብ መጆብ ሰሉፍ ዐውል 12,000 ናቅፋ አላት ነሲጅ ክም ልትሀየበን፣ ለበዝሐያ ምነን ህዬ ዴነን ክም ደፍዐያ ሐቆ ለሐበረት፣ ዲብ ሰለስ ድዋራት አስመራ ፈርያተን ለጠውራ ዲቡ አካናት ክም ዳላ እግለን አፍሀመት። ለረክበያሁ ምህናት መስኡልየት ለለአረፍዕ ወዲብ መትሰዳዳይ ሕበር ለተአሰሳ ወራታት እግል ልጠውራ ለለአትናይት ክምቱ ለሐበረያ መሻርከት፣ እንዴ ደርሰያ እት ሽቁል ፍሩራት ለሀለያ አዋልድ አንሳት ለረክበያሁ ድሩስ ምን ነሲጅ እንዴ ሐልፈያ እግል ልትሸቄ ለቀድር ነጸላ ወዙርያ አስተዮት ስባቅ ከምሰልሁመ ሻል ወብዕድ ለአከምከማ ክምቱ ሐበረያ። እት እዳረት ደዋዬሕ ሀበሮ ጸዕዳ ለህሌት ዕያደት ዲብ አድመኖት ዓፍየት እም ወጅና ዶር ትቀድም ክም ህሌት ሸርሐ። መስኡላ ዕያደት ሴድያይ ኔርስ ሓምድ ዑስማን ዲብ ሰነት 2022 እት መአሰሳት ዓፍየት ለትፈረጃይ ዐመሲ ምና ቀደማ ለዐለት ሰነት ዐቦት ክም አሬት፣ እሊ ህዬ ተአምርታ ናይላ ዲብ ለዐበ መጽእ ለሀላ ፈሀም ሙጅተማዕ ክምቱ ሐበራ። እት ሀበሮ ጸዕዳ ወመዝረት ለሀለው ሐካይም አጋር፣ እት አድመኖት ዓፍየት ሸዐብ ወራት ሰኔት ለአገዱ ክም ሀለው፣ ዲብ ቀድሐት ወእምበህራ እግል ልሽቀው ለአትሐረው ክልኦት ሐካይም አጋር ዲብ ባርንቱ ደርሶ ክም ሀለው አፍሀማ። እባ ለትሀየባ መሓደራት ዲብ ነዳፈት ድዋር ተቅይር ሰኒ ልትሰጀል ሰበት ሀላ፣ ዛሂረት እብ ነቃስ ነዳፈት ለአመጽእ ሕማማት ከም ነቅሰት እንዴ ሸርሐ፣ እግል ዝያድ ፍገሪት መዓወነት ሰብ ሽርከት እግል ትዕቤ ትላካ። ዕያደት ሀበሮ ጸዕዳ ምን እዳራት ደዋዬሕ ሀበሮ ጸዕዳ፣ ሀበሮ ጸሊም፣ መዝረት አቅሊም ዐንሰባ ወምን ገብገብ ወላባ አቅሊም ቅብለት በሐር ቀያሕ እግል ለመጽኦ ክድመት ተህይብ። ምተቅብለትና እዚ ህዬ ሐቆል ሐጫር ምተዕዲት ሙሲቀት ዲብ አክባር ካርጅ እግል ዐዴኩም። መርሐባ ብኩም እብ ድግማን። እስራኤል እግል ሳልሰይት አምዕል ዲብ ለትፈናታ መዳይን ህጁማት ሜሳይል ክም ወዴት ሕኩመት ሶርያ ሸኬት። እባ ዮም 2 አብሪል ዲብ መዲነት ሕምስ እታ ሀላ መዐስከር ዴሽ ዐዳ ለገብአ ህጁም ደማር ከም ጀራ ለሐበረት ውዛረት ድፋዕ ሶርያ፣ ሕምስ ምን አንፋር ጄሻ ከም ጃርሐው አትአመረት። ብዙሕ ምና ሜሳይላት እብ ውሕደት ጀው ዐዳ እንዴ ትዘበጣ ከም ፈሽላ ለውዛረት እብ ተውሳክ አፍሀመት። ለህጁም እት ባካት መዲነት ሕምስ ለሀላ ኤራን ወሐሽም ሕዝብላህ ናይ ልብናን ለልትነፍዖ እቡ መዐስከራት ቅዋት ጀው ለአመማ ከም ዐላ ትሸርሐ። ዲብ ዮም 31 ማርስ እስራኤል ዲብ መዲነት ደመስቆ ዓሲመት ሶርያ እበ ወዴቱ ህጁማት ኦሮት ምን አንፋር አምን ሰውረት ኤራን ከም ትቀተላ ተቃሪር ዲብ ለሐብሮ፣ ኤራን በሊስ ከም ተህይብ እቱ ክም ሐዘረት ለአፍህም። ሕኩመት ሶርያ ለህጁማት ስያደት ወውሕደት አርድ ዐዳ ለአከይድ ከምቱ እንዴ ሸርሐት ትሰቅቁ ጸንሐት። ቻይና ዲብ ንዛም አግቡይ ጽብጠት ቀድየት በሐር ግብለት ቻይና ምስል ኤስያን እግል ትህደግ ዱሊት ክም ህሌት አትአመረት። ቻይና ምስል ማሌዝያ ወብዕዳት አንፋርላ መነዘመት ግብለት ምፍጋር ጸሓይ ኤስያ በህለት ኤስያን፣ እብ ሰበት ንዛም አግቡይ ጽብጠት ቀድየት በሐር ግብለት ቻይና እግል ትህደግ ዱሊት ከምታ ርኢስ ውዘራእ ቻይና ሊ ኪያንግ አትአመራ። ህቱ ዲብ ዮም 1 አብሪል እት መዲነት ቤይጂን ዝያረት ምስለ ወደ ሀላ ርኢስ ውዘራእ ማሌዝያ አንዋር ኢብራሂም ዲባ ወደዩ ህድግቱ እሊ ለሸርሐ። ሰላም ወአምን ናይላ መንጠቀት ሕበር እግል ልትአድምና ቻይና እግል ትትዓወን ዱሊት ክም ህሌት አፍሀማ። እምበል እሊ፣ ሑር መንጠቀት ትጃረት አስያን ወቻይና እግል ትትአሰስ፣ ዐዱ ምስል ማሌዥያ ወብዕዳት አንፋር ድወል አስያን እግል ትህደግ ዱሊት ክምታ ርኢስ ውዘራእ ሊ ሐበራ። ርኢስ ውዘራእ አንዋር ኢብራሂም እብ ጀህቱ፣ ምስል ርኢስ ሺ ጂንፒንግ ወርኢስ ውዘራእ ሊ ኪያንግ እታ ወደዩ ህድግ፣ ቻይና ምስል ዐዱ ለባተ ዐላቀት ትጃረት እግል ትደቀብ ዲብ መፋህመት ክም ባጽሓ ሸርሐ። ቀድየት ምልክየት በሐር ግብለት ቻይና ወመተአታታይ አሜሪካ ዲባ መንጠቀት፣ ዐላቀት መንጠቀት አስያን ፓስፊክ እዴ ወዴ እቱ ክም ሀላ ልትሀደግ። አሜሪካ ዲብ ፊሊፒንስ ለሀላ እግላ ህለዮት ዐስከርየት እግል ተአተርድ ትነስኡ ለህሌት ምስዳራት ቻይና ክም ትትቃወሙ ልትአመር። ፍንጌ ቅዋት አምን እስራኤል ወስልሓም ፈለስጢንይን ለገብእ ደግሽ ለአጅረዩ ከሳር ክም ዜደት ዲብ ልትሀደግ እቱ ሀላ ወክድ፣ ሓለት አምን ለመንጠቀት ትትኬለም ክም ህሌት ሸርሐ። እሊ ለተሐበረ ቅዋት አምን እስራኤል ዲብ ዮም 1 አብሪል እት ባካት መስግድ አልአቅሳ እበ ወደዉ ዐመልያት ኦሮት ፈለስጢኒ ክም ትቀተላ ወሰለስ ክም ትጃርሐው ዲባ ልትሀደግ እቱ ሀላ ቱ። ስልሓም ፈለስጢንይን መረባቶም ክም ለአቀስኖ ሸርሖ ሰበት ህለው፣ ዲበ ባካት ለዐለት ኢመስኩበት እኪት ክም ህሌት ምን ቅሩብ ለደሉ ምተቅብለት ሐበረው። ምን መአንበት ሰነት 2023 ቅዋት አምን እስራኤል ዲብ ብዙሕ ድዋራት ግንራሪብ ምውዳቅ ጸሓይ እበ ትወድዩ ለህሌት ዐመልያት፣ 72 ፈለስጢኒ ክም ትቀተለው ተቃሪር እት ለሐብር፣ ስልሓም ፈለስጢንይን እበ ወድዉ ህጁማት ህዬ 14 እስራኤልይን ክም ትቀተለው አፍሀማ። እስራኤል እታ እብ ወራር ለጸብጠቱ ድዋራት ግንራሪብ ምውዳቅ ጸሓይ ትወድዩ ለጸንሐት ሽቅየት መሕደሮ ያሁድ፣ ለቀድየት እብ ሰላም እግል ኢትስከብ መታክል ጋብእ ክም ሀላ መነዘመት ምጅልስ ቅራን ዲብ ትሸሬሕ ትሰቅቁ ክም ጸንሐት ልትአመር። ምተቅብለትና አዜ ህዬ አርእስ አክባር እግል እድገም እግልኩም። እት ለትፈናተያ ምዴርያት አቅሊም ዐንሰበ እጅትማዓት መትነዛም ሸባብ ገብአ ህለ። እት ምዴርየት ግንዳዕ እዳረት ደዋይሕ ደማስ ዓያን ማይ እግል አድመኖት ከዛናት ልትሸቀ ህለ። መሕበር ወጠን አዋልድ አንሳት ኤሪትርያ አቅሊም ግብለት ዲብ ምዴርየት ዐዲ ኳላ እግል አንሳት ሰሚናር ወደ። እስራኤል እግል ሳልሰይት አምዕል ዲብ መዳይን ሶርያ ህጁማት ሚሳይል ክም ወዴት ሕኩመት ሶርያ ሸኬት። ቻይና እብ ቀድየት በሐር ግብለት ቻይና ምስል አስያን እግል ትህደግ ዱሊት ክም ህሌት አትአመረት። ፍንጌ ቅዋት አምን እስራኤል ወስልሓም ፈለስጢንይን ገብእ ለሀላ ደግሽ ሓለት አምን ለመንጠቀት ኬልም ክም ሀላ ትሸርሐ። ከሓይሳም ወሓይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት ብኪተት ዲብ ንተምኔ ንሰራሕ ምንኩም።